ହ୍ୟାଲୋ ପିଲାମାନେ, କେନ୍ତା ଅଛ? ଆଜକା ଆମେ ପଢ଼ମା class 9, The Skill of Communication, English, Odia medium, chapter 1, page number 3। ଠିକ୍ ହେ? ଓକେ, ପାଠର ନାଁ ହଉଛେ ଦ ପ୍ରାଇସଲେସ୍ ଗିଫ୍ଟ। ଠିକ୍ ହେ? ତ ଯେନ୍ତେ କଣ୍ଟିନ୍ୟୁ ଆମେ କରୁଛୁ, ହେନ୍ତି ହିଁ ପଢ଼ମା ସବୁ। ପହେଲା ମୁଇଁ ପଢ଼ବି, ମୁଇଁ ଯେନ୍ତା କହେସି ସେନ୍ତି କହେବା, ତାପରେ ତାର୍ ମିନିଂ ସବୁ ବୁଝା ହେବା। ଠିକ୍ ହେ? ଗୁଟେ ଗୁଟେ ଲାଇନ୍ର। ଓକେ, ତ ଷ୍ଟାର୍ଟ କରୁଁ। ତ ଗଲା ଥର ମୁଇଁ ପଚରିଥିଲି ଲେଚ୍ କି ବୋଲିକିରି ନା, LATCH, ଲେଚ୍ କି। ପହଲା ଭିଡ଼ିଓ ବି ଦେଖ, ତା ପାଇଯିବ। ଲେଚ୍ କି ମାନେ ହଉଛେ ବହୁତ ଛୋଟ ପତଲା ତାଲା ଗୁଟେ ନି ଥିସି କେଁ, ଠିକ୍ ହେ? ସେ ତାଲା ଚାବି ମାନେ ର ଯେନ୍ ଚାବି ଥିବା, ସେଟାକେ ଲେଚ୍ କି କୁହାଯିବା, ମାନେ ବହୁତ ପତଲା ଥିସି। ଓକେ ତ? ଓକେ, ଦେଖୁଁ, ଏଖେନ୍ ପଢୁଁ। କାଁ କହୁଛେ ପହିଲଟା? ପହିଲଟା କହୁଛେ, ଇ ଲାଇନ୍ଟା ପଢ଼ମା। "Together we descended the stairs to the kitchen." ଠିକ୍ ହେ? ଟୁଗେଦର ମାନେ ଆମେ ଦୁହି ଲୋକ, ଟୁଗେଦର ମାନେ ସାଙ୍ଗରେ, ହେ ତ, ଡିସେଣ୍ଡ ମାନେ ହଉଛେ ତଲକେ ଉତରବାର୍, ହେଲା। ତ ସାଙ୍ଗରେ ଆମେ ଦୁହି ଲୋକ, ଷ୍ଟେୟାର୍ସ ମାନେ ହଉଛେ ପାହାଚ, ମାନେ ସିଢ଼ିର ଯେନ୍ ପାହାଚ, ପାହୁଚ ଥିସି, ଠିକ୍ ହେ? ତ ସେଥି ଇଟା କାଁ ହେଲା, ଦୁହି ଲୋକ ଆମେ ସେ ତଲର୍ ପାହୁଚରେ ଉତରଲୁ, କେନିକେ? କିଚେନ୍ ନିକେ, ଟୁ the kitchen ନିକେ, ଠିକ୍ ଅଛେ, କିଚେନ୍ ନିକେ ଉତରଲୁ। ତାପରେ next line, "Mother," said Maggie from the doorway, "an Indian gentleman has come to see you." ଇଟା କହୁଛେ, ତାର କାଁ କହୁଛେ? ମଦର, ତ ମ୍ୟାଗି ନେଲା ମତେ ଭେଟ୍ କରାର୍ ଲାଗି, ଠିକ୍ ହେ? ତାପରେ କହୁଛେ, "Mother," said Maggie, "Mother," said Maggie from the doorway, ଠିକ୍ ଅଛେ, ଯେନ୍ ବାଟ୍ ଥିସି, ବାଟ୍ ନୁ ଯେନ୍ ରାସ୍ତା ଥିବା ସେନୁ, ତ ମାନେ ତମର ଦୁଆର ବନ୍ଧ ଥିବା, ସେ ଦୁଆର ବନ୍ଧ ନୁ ଡାଇରେକ୍ଟ ଝନକେ କିର୍ଲାବ, ଠିକ୍ ହେ? ବୋଇଲେ ସେଟା ଡୋର୍ ୱେ ହେବା କି ନି କହ ତ? ଦୁଆର ବନ୍ଧ ଯେନ୍ କହେସୁଁ ଆମେ, ଠିକ୍ ହେ? ସେନୁ କିର୍ଲାଲା, "Mother," said Maggie from the doorway, door we ନୁ କିର୍ଲାଲା ମ୍ୟାଗି, କାଁ କହେଲା? "An Indian gentleman has come to see you." ଠିକ୍ ହେ? ଇଣ୍ଡିଆନ୍ ତ ଜାନିଛ, ଜେଣ୍ଟଲମ୍ୟାନ୍ ମାନେ ହଉଛେ ଭଦ୍ର ବ୍ୟକ୍ତି, ଠିକ୍ ହେ? କାଁ କହୁଛେ? "An Indian gentleman has come to see you." ତତେ ଦେଖବାର୍ ଲାଗି ଆସିଛନ୍, ଠିକ୍ ହେ? ଦେଖା କରାର୍ ଲାଗି ଆସିଛନ୍। ବୋଇଲେ ତାର୍ ମଦର ଯେନ୍ତା କହିଥିବା ନା, "Where is he?" କହିଛେ ଦେଖ, "Where is he?" କେନ୍ ଜାଗା ଥି ଅଛନ୍ କହେଲା, ଠିକ୍ ଅଛେ। "The old man asked eagerly." ହେଲା, ଇଟା ଦେଖ, କହିଛେ, "The old woman asked eagerly." ଠିକ୍ ହେ, ଇଗରଲି ମାନେ ଉତ୍ସୁକତାର ସହିତ, ମାନେ ବହୁତ ଖୁସ୍ ହେଇଯିବାର ହିସାବ ଥି, ହେ ତ? ଓକେ। ଏଖେନ୍ ଦେଖ, "With a smile, I stepped into the kitchen behind Maggie." କାଁ କହୁଛେ? "With a smile, I stepped into the kitchen behind Maggie." ତାର୍ ମାନେ ଇଟେ ଯେ ମାନେ ମୁହଁଟାକେ ଖୁସ୍ ହିସାବ ଥି ଦେଖିକିରି, ମାନେ ଖୁସି ହିସାବ ଝନକେ ଭେଟ୍ କରି ଯାଇଛେ, ତ ଖୁସ୍ ହିସାବରେ ଯିବା ନା ଝନକେ, କେନ୍ତା ଅଛ, ବଢ଼ିଆ ଅଛ ବୋଲିକି ଯେନ୍ କହେସୁଁ, ସେନ୍ତି। ୱିଥ୍ ଏ ସ୍ମାଇଲ୍, ସ୍ମାଇଲ୍ ମାନେ ମୁହଁ ଥି ରଖିକିରି, "I stepped into the kitchen." Kitchen ନୁକେ ମୁଇଁ ଧୀରେ ଧୀରେ ଗଲି। ହେଲା, ଷ୍ଟେପ୍ ମାନେ ହଉଛେ ପାଦ୍ ମାନେ ପକାବାରଟା, ଠିକ୍ ହେ? ଧୀରେ ଧୀରେ ଗଲି, ମାନେ ବିହାଇଣ୍ଡ ମ୍ୟାଗି, ମ୍ୟାଗିର ପଛେ ପଛେ ଗଲି, ଠିକ୍ ହେ? ତାପରେ ଯେ "She introduced us." "She introduced us" ମାନେ ହମକେ ଦୁହି ଲୋକକେ, ତାର୍ ମାକେ ଆଉ ମତେ ଇଟା ଇଣ୍ଟ୍ରୋଡ୍ୟୁସ୍ କରାଲା ଦୁହି ଲୋକକେ, ଠିକ୍ ହେ? ହେ ତ? ତାପରେ କହେଲା, "How do you do?" ମାନେ ହମର୍ ଆଡ଼େ ଯେନ୍ତା ଆଉ କେନ୍ତା ଅଛ, ବଢ଼ିଆ ଅଛ ତ, ଯେନ୍ କହେସୁ କି ନି, ସେନ୍ତି। ଇଟା କାଁ ହେବା? "How do you do?" ହେଲା, କେନ୍ତା ଅଛ, ଠିକ୍ ହେ? "I said, held out my hand." ଏନ୍ତା କହେଲି, ତାପରେ ସେନୁ ତାଙ୍କର୍ ସେ ହାତ୍ ମିଲାବାର୍ ଲାଗି ମିଲାଲି, ତାଙ୍କର୍ ହାତ୍ ସେ ଏନ୍ତେ ହାତ୍ ମିଲାଲି, ଠିକ୍ ହେ? ବୋଇଲେ ସେନୁ ସେ ତାଙ୍କର୍ ଯେନ୍ ବୁଢ଼ୀଟା କାଁ କଲା? "ଏକ୍ସକ୍ୟୁଜ୍ ମି", ମାନେ "ଏକ୍ସକ୍ୟୁଜ୍ ମି" କଲା, ଟିକେ ମାନେ କାହାକେ ଜଣକେ ଟିକେ ଖରାପ ଲାଗୁଥିବା, ଖରାପ ଲାଗୁଥିବା ମାନେ କିଛି ଅସୁବିଧା ଥିବା, ମାନେ ସେ ତ ଏକ୍ସକ୍ୟୁଜ୍ ମି ଯେନ୍ କହେସୁ କି ନି, ହେନ୍ତି। ଏକ୍ସକ୍ୟୁଜ୍ ମି, କହେଲା ବୁଢ଼ୀ, my hands are covered with flour। ହେଲା, ତାର୍ ହାତ୍ ଏଟା ସେ ଅଟା ଚିଟକୁଥିଲା କି କାଣା ବନଉଥିଲା ଲେଖା ଲାଗୁଛେ, ହାତ୍ଟା ସବୁ କଭର୍ ଥାଏ ଏନ୍ତି, ଠିକ୍ ହେ, ହାତ୍ ଏଟା ସବୁ କଭର୍ ଥାଏ। ତ କାଁ କହେଲା? My hands are covered with flour। Floor ମାନେ ଜାନିଛ? ଚାଉଲ୍ ଗୁଣା ଆଏ ତ। ଚାଉଲ୍ ଗୁଣା ଥି ଉପରେ ସେ ମାନେ କଭର୍ ଥିଲା ତାର୍ ହାତ୍ଟା, ଠିକ୍ ହେ। ସେନୁ କାଁ କହେଲା? I am making cakes। ମୁଇଁ କେକ୍ ବନଉଛେଁ କହେଲା, ଠିକ୍ ହେ। People will come to buy them this evening। ଠିକ୍ ହେ। ପିପୁଲ୍ ମାନେ ଲୋକମାନେ ଆସବେ, ବାଏ ମାନେ ଜାନିଛ ଘିନବାର୍ ଲାଗି, ହେଲା, ଲୋକମାନେ ଆସବେ ଏଟା ଘିନବାର୍ ଲାଗି this evening, ମାନେ this evening ମାନେ ଜାନିଥ ଆଜି ବେଲବୁଡ଼ା, ଠିକ୍ ଅଛେ। ଟୁମୋରୋ ଇଭିନିଂ ମାନେ ଆସନ୍ତା କାଲି ବେଲବୁଡ଼ା, ସେନ୍ତି, ଠିକ୍ ହେ। କାଁ କହେଲା? I am making cakes, people will come to buy this evening। Okay, ତାପରେ ଇଟା ପଢ଼ମା, ଏତ୍କିଟା ପଢ଼ମା। ଦେଖ ଇଟା। This is the way we make our living. Lots of trouble. ଠିକ୍ ହେ? କାଁ କହେଲା? This is the way we make our living. This is the way ମାନେ ହଉଛେ ଇ ବାଟେ, we make our living, ଆମେ ଜିଇଁସୁଁ, ଖାଏସୁଁ ପିଇସୁଁ ଯେନ୍ କହେସୁଁ, ଠିକ୍ ହେ? ଆମେ ଇ ହିସାବ ଥି ରହେସୁଁ। We make our living, ଆମେ ଇ ହିସାବ ଥି ରହେସୁଁ। ଲଟ୍ସ ଅଫ୍ ଟ୍ରବୁଲ୍, ଠିକ୍ ଅଛେ? ଟ୍ରବୁଲ୍ ମାନେ ଅସୁବିଧା ଜାନିଛ, ହେଲା? ବହୁତ, ଲଟ୍ସ ମାନେ ବହୁତ, ହେଲା? ଲଟ୍ସ ଅଫ୍ ଟ୍ରବୁଲ୍ ମାନେ ହଉଛେ ବହୁତ ସାରା ଅସୁବିଧା, ବହୁତ ଅସୁବିଧା, ଠିକ୍ ହେ? ନେକ୍ସଟ, କାଁ କହୁଛେ? ଏଖେନ୍ ଇ ପାରାଗ୍ରାଫଟା ପଢ଼ମା, ତାପରେ ବୁଝାବି। ପହଲା ଇନେ ଦେଖୁନ୍, Saturday night, this is a time of festivity in poor neighbourhoods. All kinds of things are sold on this night. The streets are more crowded than any other day. This is the day when they are able to spend a little from their weekly wages. ଠିକ୍ ଅଛେ, ମୋର୍ ହିସାବ ଥି କହେଲ ସବୁ। ଏଖେନ୍ ମିନିଂ ବୁଝମା। କାଁ କହୁଛେ? Saturday night is the time of festivity in poor neighbourhoods. ତାର୍ ମାନେ କାଏଁ? ଶନିବାର ରାଏତ୍ଟା, ଠିକ୍ ହେ, ଗୁଟେ ଏନ୍ତା ଟାଇମ୍ ଏ ଯେନ୍ଥି କି ମାନେ ଉତ୍ସବ ମନାବାର୍ ଟାଇମ୍ ଏ, ଫେଷ୍ଟିଭିଟି ଟାଇମ୍, ଠିକ୍ ହେ, ଉତ୍ସବ ମନାବାର୍ ଟାଇମ୍ ଏ ଇନ୍ ପୁଅର୍ ନେବରହୁଡ୍, ମାନେ ଗରିବ୍ ଲୋକମାନେ ଯେନ୍ ଜାଗାଥି ଅଛନ୍, ସେମାନେ ଶନିବାର ଦିନେ ସେମାନେ ଟିକେ ଉତ୍ସବ ଟାଇପ୍ର ମନାସନ୍। ଠିକ୍ ଅଛେ, ଆମର୍ ତ ନି ମନଉଁ, ଲେକିନ୍ ବାହାର୍ ଦେଶ୍ ରାତି ଶନିବାର ରବିବାରଟା ତାଙ୍କର୍ ବୁଲା କିନ୍ଦ୍ରବା ଦିନେ। ଫିଲ୍ମ ଦେଖିଯାଅ, ଇଟା କର, ସେଟା କର। ଆମର୍ ଦେଶ୍ ଶନିବାର ରବିବାର ତ କିଛି କେହି ଥା ବି ନି ପାନ୍। ଡେଲି କାମ୍ କର, ବୁଲ, ଇଏ କର, ସେ କର, ଏ ତ। ବେଲେ ବାହାର୍ ଦେଶ୍ ଥି ଇଟା ଚଲସି, ହେଲା। ଅଲ୍ କାଇଣ୍ଡସ୍, ପହେଲା ମାନେ ସଟରଡେ ନାଇଟ୍ଟା ଗୁଟେ ଉତ୍ସବ କରବାର୍ ଟାଇମ୍ ଏ ସେଟା, ପୁଅର୍ ମାନେ ଗରିବ୍ ଲୋକମାନେ ଯେନ୍ ଅଛନ୍, ସେ ଜାଗାରେ ଥି, ଠିକ୍ ଅଛେ, ନେବରହୁଡ୍ସ ମାନେ ପଡ଼ୋଶୀ, ଏ ତ। All kinds of things, all kinds of things are sold on this night. All kinds ମାନେ ହଉଛେ ସବୁ ପ୍ରକାର, ଠିକ୍ ଅଛେ, ସବୁ ପ୍ରକାର ଥିଙ୍ଗସ୍ ମାନେ ଜିନିଷ, ହେଲା। ଅଲ୍ କାଇଣ୍ଡ ଅଫ୍ ଥିଙ୍ଗସ୍ ମାନେ ସବୁ ପ୍ରକାର ଜିନିଷ are sold on this night, ହେଲା। ସବୁ ପ୍ରକାର ଜିନିଷ ହେରା ସୋଲ୍ଡ ମାନେ ହଉଛେ ବିକ୍ରି କରାହେସି, ଠିକ୍ ଅଛେ, ଅନ୍ this night, ଇ ରାଏତ୍ ଥି, ସଟରଡେ ନାଇଟ୍ରେ, ଠିକ୍ ହେ। The streets are more crowded than any other day. ହେଲା, କାଏଁ କହୁଛେ ଦେଖ, ରାସ୍ତା ମାନେ ଷ୍ଟ୍ରିଟ୍ ମାନେ ରାସ୍ତା। The streets are more crowded, crowded ମାନେ ହଉଛେ ଗହଲିପୂର୍ଣ୍ଣ, ଠିକ୍ ଅଛେ। The streets are more crowded ମାନେ ହଉଛେ ରାସ୍ତାଟା ବହୁତ ଗହଲିପୂର୍ଣ୍ଣ ଥିସି, ଦେନ୍ ଏନି ଅଦର ଡେ, ଅଲଗା ଦିନ ହିସାବ ଥି ଦେଖଲେ, ଠିକ୍ ଅଛେ, ଅଲଗା ଦିନ ହିସାବ ଥି ଦେଖବ ହେଲେ ଶନିବାର ଦିନଟା ବେଶୀ ଗହଲିପୂର୍ଣ୍ଣ ଥିସି ରାସ୍ତାଘାଟ। ଠିକ୍ ହେ। ତାପରେ କାଁ କହୁଛେ? This is the day when they are able to spend a little from their weekly wages. ଠିକ୍ ହେ, ୱିକଲି ୱେଜେସ୍ ମାନେ ହଉଛେ ତାଙ୍କେ ହପ୍ତାଥି ଥରେ, ୱିକଲି ୱେଜେସ୍ ମାନେ ହଉଛେ ହପ୍ତାଥି ଥରେ ତାହାକେ ପେମେଣ୍ଟ ହେସି। ଠିକ୍ ହେ, ତ ଇନେ କାଁ କହୁଛେ? This is the day ମାନେ ଶନିବାର, ମାନେ ଇ ଦିନ ଥି ହେଲା, when they are able to spend, ମାନେ ଇ ଦିନ ଥି ସେମାନେ କିଛି ଖର୍ଚ୍ଚା କରବାର୍ ସକ୍ଷମ ହେସନ୍। ଠିକ୍ ଅଛେ, ଏ ଲିଟିଲ୍ ମାନେ, ଏ ଲିଟିଲ୍ ମାନେ କିଛି ଆଏ। ତ ଇ ଦିନ ଥି ସେମାନେ କିଛି ପଇସା ଖର୍ଚ୍ଚା କରବାର୍ ସକ୍ଷମ ହେସନ୍। ଫ୍ରମ୍ there, କେନୁ, କେନ୍ ପଇସାନୁ? ତାଙ୍କର୍ ୱିକଲି ଯେନ୍ ପଇସା ଆଏସି କିନି, ସାପ୍ତାହିକ ଯେନ୍ ପଇସା ମିଲସି ଦରମା, ସେ ପଇସାନୁ ସେମାନେ କିଛି ଇନେ ଇ ଦିନ ଥି ଖର୍ଚ୍ଚା କରସନ୍। ଠିକ୍ ଅଛେ, ଏଖାନେ ଇଟା ପଢ଼ମା। What kind of country is India, sir? asked Mrs. Bethy as she resumed her cooking. କାଁ କହୁଛେ ଦେଖ। କାଁ କହୁଛେ ଦେଖ, କାଁ କହେଲା? What kind of country is India, sir? Kind ମାନେ ପ୍ରକାର କହିଥିଲି। What kind of country is India, sir? କେନ୍ ପ୍ରକାର ଦେଶ ହେ ଇଣ୍ଡିଆଟା କହୁଛେ। ହେଲା, ଇଟା କିଏ ପଚରଉଛେ? ଆସ୍କଡ୍ ମିସେସ୍ ବେଥି। ମିସେସ୍ ବେଥି ପଚରଉଛେ। As she resumed her cooking, ତାର୍ ସଙ୍ଗେ ସେ ତାର୍ କୁକିଂଟା ଚାଲୁ କରୁଥିଲା। ଠିକ୍ ଅଛେ, କାମ୍ ବି ତ କଲେ ଲାଗ୍ବା ନା, କାହିଁକି ସେଇ ଟାଇମ୍ ଥି ବେଲ୍ ବୁଡ଼ା ଆସ୍ବେ, ସେ ଲୋକ୍ ଗୁଡ଼ା ଘିନବାର୍ ଲାଗି ଆଏ ତ। ବେଲେ ସେନୁ ସେ ଲୋକଟା କହେଲା, କିମ୍ବା ଯଦି ମୁଇଁ ଯଦି କହୁଛେଁ ହେଲେ ମୁଇଁ କହେଲି, ଠିକ୍ ହେ, ଏ ବ୍ୟୁଟିଫୁଲ୍ କଣ୍ଟ୍ରି। ଠିକ୍ ଅଛେ, ବ୍ୟୁଟିଫୁଲ୍ କଣ୍ଟ୍ରି ମାନେ ବହୁତ ସୁନ୍ଦର ଦେଶ କହେଲେ। ଠିକ୍ ହେ, safe to live in. Safe to live in ମାନେ ହଉଛେ ସେଫ୍ ମାନେ ସୁରକ୍ଷା ବାଲା, ଭଲ୍ ଜାଗା। I am safe, ମୁଇଁ ବହୁତ ଭଲ୍ ଜାଗା ଥି ଅଛେଁ। ସେଫ୍ ଟୁ ଲିଭ୍ ଇନ୍ ମାନେ ହଉଛେ, ଲିଭ୍ ଇନ୍ ମାନେ ହଉଛେ ରହେବାର୍, ବାସ କରବାର୍। ସେଫ୍ ଟୁ ଲିଭ୍ ଇନ୍ ମାନେ ହଉଛେ ଭଲ୍ ଜାଗା ବାସ କରବାର୍ ଲାଗି ଇଣ୍ଡିଆଟା। ହେଲା, ସେ ନାଇଁ, ଇଟା କିଏ କହୁଛେ? ଇଟା ବ୍ୟୁଟିଫୁଲ୍ କଣ୍ଟ୍ରି ଏ ତ କିଏ କହେଲା? ମୁଇଁ କହେଲି। ତାପରେ ସେଫ୍ ଟୁ ଲିଭ୍ ଇନ୍, ରହେବାର୍ ଲାଗି ବହୁତ ସୁନ୍ଦର ଜାଗା କି? ହେଲା, ଏଟା କିଏ କହୁଛେ? ମିସେସ୍ ବେଥି କହୁଛେ। Aren't there too many snakes and tigers? ହେଲା, ଏଟା ପଚରୁଛେ, ସେ ଜାଗାତେ ବହୁତ ସ୍ନେକ୍ ଆଉ ଟାଇଗର ନିନ କେ କହୁଛେ। Don't they kill people? ସେ ଲୋକମାନକେ ନି ମାରି ଦିଅନ୍ ଭେଲ୍ କହୁଛେ। ଠିକ୍ ଅଛେ। ତାରପରେ this type of, ଇଟା ପଢ଼ମା। This type of question has often been asked. Don't believe that snakes and tigers are killed by the people if they come too close. କାଁ କହୁଛେ? This type of question has often been asked. ହେଲା, ଇ ଟାଇପ୍ର କ୍ୱେଶ୍ଚନ୍ ବହୁତ ଥର ହମକେ ପଚରା ଯିସି କହୁଛେ। ଠିକ୍ ଅଛେ, କିଏ କହୁଛେ? ତାର୍ ସଙ୍ଗେ ଯେନ୍ ଲୋକଟେ ଯାଇଛେ, ସେ କହୁଛେ, ଇ ହିସାବ ଥି କ୍ୱେଶ୍ଚନ୍ ବହୁତ ପଚରା ଯିସି। ହେ ତ, don't believe that snakes and tigers are killed. ହେଲା, don't believe that snakes and tigers are killed by the people. ବିଶ୍ୱାସ ନି କରେ କହୁଛେ, ହେଲା, ମାନେ ବିଶ୍ୱାସ ନି କରେ କହୁଛେ, snakes and tigers are killed by people. ଯଦି ସ୍ନେକ୍ ଆଉ ଟାଇଗର ଯଦି ଲୋକମାନକେ ପାସ୍କେ ଆସ୍ଲେ, ହେଲା, ତାହେଲେ ସେମାନକେ ମାରି ଦିଆଯାଇସି ବୋଲି କହୁଛେ। ଠିକ୍ ଅଛେ। Don't believe that snakes, ମାନେ ବି ହେ ସବୁ ବିଶ୍ୱାସ ନି କର କହେଲା। ଠିକ୍ ହେ, ତାପରେ କାଁ କହେଲା? The snakes and tigers are killed by the people if they come too close. ହେଲା, ଯଦି ସ୍ନେକ୍ସ ଆଉ ଟାଇଗର ମାନେ ବହୁତ ଲୋକମାନଙ୍କର ପାସ୍କେ ପଲେଇ ଆଇବେ, ତାହେଲେ ସେମାନକେ ଲୋକମାନେ ହିଁ ମାରି ଦେସନ୍ ବୋଲିକିରି କହେଲା ସେ ଲୋକଟା। ହେ ତ, ଯଦି ମୁଇଁ ଥିଲେ ମୁଇଁ କହିଥିତି। ଓକେ, ତାରପରେ My son is in the Punjab. He is a soldier. What kind of place is the Punjab? ହେଲା, ତାପରେ କାଁ କହେଲା? My son is in Punjab. ମୋର୍ ବେଟାଟା ଅଛେ କେନେ? ପଞ୍ଜାବ ନେ। He is a soldier. ସିଏ ଗୁଟେ ସିପାହୀ ଏ। ହେ ତ, What kind of place is the Punjab? ପଞ୍ଜାବଟା କେନ୍ ପ୍ରକାର ଜାଗା ଆଏ? ପ୍ଲେସ୍ ମାନେ ହଉଛେ ଜାଗା। ଆଏ ତ, ତାପରେ କାଁ ହେଲା? The Punjab is a fine place. ସେ ଲୋକଟା ଆନ୍ସର୍ ଦଉଛେ, ଯେନ୍ ଲୋକଟା ସେଠୁକା ସଙ୍ଗେ ଯାଇଥିଲା। ଠିକ୍ ହେ। It is a very healthy place to live in. ହେଲା ତ, କାଁ କଲା ଦେଖ, The Punjab is a fine place. Fine ମାନେ ହଉଛେ ବହୁତ ବଢ଼ିଆ ଜାଗା। ହେ ତ, ଫାଇନ୍ ମାନେ ହଉଛେ ମସ୍ତ, ବଢ଼ିଆ। ଠିକ୍ ହେ। It is very healthy place to live in. ବହୁତ ସ୍ୱାସ୍ଥ୍ୟକର ଜାଗା ଏ। ପଞ୍ଜାବ ନେ ଜାନିଛ, ଗହମ ହେସି, ଖେତି ବହୁତ ହେସି, ଖାନା ପିନା ହେନ ଲୋକମାନେ ବି ବହୁତ ମୋଟା ତାଗଡ଼ା ଥିସନ୍, ଖାନା ପିନା ବହୁତ ହେନେ ମିଲସି। ଠିକ୍ ହେ, ତ ଇଟା ହେଲ୍ଦି ପ୍ଲେସ୍ କୁହାଯିବା। ତ it is very healthy place to live in. ହେ ତ, ରହବାର୍ ଲାଗି ବହୁତ ହେଲ୍ଦି ଜାଗା କହେଲା। ଠିକ୍ ଅଛେ। ତାପରେ ମିଷ୍ଟର ବେଥି, ସରି, ମିସେସ୍ ବେଥି କହେଲା, ଇ ଲାଇନ୍ଟା ଦେଖ, କାଁ କହେଲା? I am glad to hear it. ଠିକ୍ ଅଛେ, ଇଟା ଶୁନିକିରି ମୁଇଁ ବହୁତ ଖୁସି। କିଏ କହେଲା? ମିସେସ୍ ବେଥି। ହେଲା, ତାପରେ Her baking was finished. Maggie, she said, take Mr. Gupta upstairs. I will wash my hands and bring tea. କାଁ ହେଲା ଦେଖ, Her baking was finished. ମାନେ ବେକିଂ ମାନେ ହଉଛେ ତାଙ୍କର୍ ଦି ପିଠା ପୁଡ଼ା ହେବାରଟା, ଆମର୍ ଦି ପିଠା ପୁଡ଼ାସୁଁ, ଏଟାକେ ସେ ବେକ୍ କୁହାହେସି, ଠିକ୍ ହେ। ତ her baking was finished, ତାର୍ ପିଠା ପୁଡ଼ା ହେବାର, ସେ କେକ୍ ବନାବାରଟା ସରି ଯାଇଥିଲା, ଠିକ୍ ହେ। ତାପରେ କାଁ କହେଲା? ମ୍ୟାଗି, ହେଲା, she said, ମ୍ୟାଗିକେ କହେଲା, ମ୍ୟାଗିକେ କିଏ ଲୋକ୍ କହେଲା, take Mrs. Gupta upstairs. ଅପଷ୍ଟେୟାର୍ସ ମାନେ ହଉଛେ ଉପର୍ ପାହୁଚ, ଉପର୍ ଛତ୍, ହେଲା, ଠିକ୍ ଅଛେ, ଉପର୍ ଛତ୍କେ ନେ। Take Mr. Gupta upstairs, ମାନେ ଉପର୍ ପାହୁଚ, ଉପର୍ ଛତ୍କେ ନେ, ହେଲା। I will wash my hands and bring tea. Bring ମାନେ ଆଣିବା, ହେଲା। ମୁଇଁ ମୋର୍ ହାତ୍କେ ସଫା କରବି ଆଉ ଚାହା ନେବି କହେଲା, ପହଞ୍ଚାବି, ହେଲା, ଠିକ୍ ଅଛେ କହେଲା। ତାପରେ ଦେଖ, କାଁ କହେଲା? ହଁ, ଇଟା ଆମେ ଦେଖୁଁ, ଓକେ, ଏତ୍କିଟା ପଢ଼ମା, ଏତ୍କିଟା ପଢ଼ମା ଏଖେନ୍। As we drank tea, ଏଟା drank tea, I talked about India. Mrs. Bethy showed me a photograph of her son. It had been kept very neatly and in an envelope by the mother. His name was Frankie. ଠିକ୍ ହେ, କାଁ କହେଲା? As we drank tea, ଏ ସବୁ ଅତୀତ ଥି ଚାଲୁଛେ ନା, ତ ଡ୍ରିଙ୍କ, ଡ୍ରାଙ୍କ, ଡ୍ରାଙ୍କ, ଯେନ୍ତା ଆମେ ଚାହା ପିଇଲୁ, I talked about India, ମୁଇଁ ଇଣ୍ଡିଆ ବିଷୟରେ କଥା କହେଲି। ଠିକ୍ ହେ। Mrs. Bethy showed me a photograph of her son. Mrs ବେଥି କାଁ କରଲା? ସୋଡ୍ ମାନେ ହଉଛେ ଦେଖାଇଲା, ଠିକ୍ ଅଛେ। ମିସେସ୍ ବେଥି ଦେଖାଲା, କାଣା ଦେଖାଲା? Showed me a photograph of her son. ତାର୍ ସନ୍ର ଗୁଟେ ଫଟୋଗ୍ରାଫ ଦେଖାଲା। It had been kept very neatly in an envelope. ହେଲା, କାଁ ହେଲା? It had been kept ମାନେ ଇଟାକେ ସାଇତି ରଖାଯାଇଥିଲା, ଇତାର୍ ମାନେ ଏତ୍କି, ଠିକ୍ ହେ। କେପ୍ଟ ମାନେ ହଉଛେ ସାଇତି ରଖିବା, କିପ୍ ମାନେ ବି ସାଇତି ରଖିବା, ଇଟା ପାଷ୍ଟ ଟେନ୍ସ ହେ। It had been kept very neatly ମାନେ ବହୁତ ସାଫ ସୁତରା, ନିଟଲି ମାନେ ହଉଛେ ବହୁତ ସାଫ ସୁତରା, ଠିକ୍ ହେ। ଇନ୍ ଆନ୍ ଏନଭଲପ୍, ହେ ତ, in an envelope ଗୋଟେ ମିନିଟ୍। ଓକେ, କାଁ ହେଲା ଦେଖ, it had been kept it had been kept very neatly in an envelope by the mother. ବହୁତ ସାଫ ସୁତରା କରିକିରି ସେ ଫଟୋଗୁରାକେ ଗୁଟେ ଏନଭଲପ୍ ଥି, ପଇସା ଦେସନ୍ ନା ବିହା ଘର ଥି ଦେଖିଥିବ, ଏଟା ଏନଭଲପ୍ କୁହାଯାଏସି, ଏନଭଲପ୍ ଥି ରଖିଥିଲା। ବାଇ ଦ ମଦର, ମାନେ ତାର୍ ମା ରଖିଥାଏ କହ, ତାର୍ ମା ଦ୍ୱାରା ରଖାଯାଇଥିଲା ସେ ଫଟୋଟା। His name was Frankie. ଏ ତ ତାର୍ ନାଁଟା କାଁ, ସେ ପିଲାର ନାଁଟା କାଣା ଥିଲା? ଫ୍ରାଙ୍କି। ଠିକ୍ ଅଛେ। ତ ସେ it had been kept very neatly in an envelope. ବହୁତ ସାଫ ସୁତରା କରିକିରି ତାର୍ ମା ତାର୍ ଫଟୋକେ ସାଇତି ରଖିଥିଲା ସେ ପିଲାର। ସେ ପିଲାର ନାଁ ହଉଛେ ଫ୍ରାଙ୍କି। ତ ଆଜିର୍ ପଢ଼ାଟା ଏତ୍କି, ଠିକ୍ ହେ। କାଲକା ନାହେଲେ ଆଉ ଗୁଟେ ନେକ୍ସଟ ଭିଡ଼ିଓରେ ଫେର୍ ବାକିଟା କଭର୍ କର୍ମା। ତ ଏନ୍ତି ଡେଲି ଡେଲି ଟିକେ ଟିକେ ପଢ଼ଲେ ଭଲ୍, ବହୁତ ଲମ୍ବା ଭିଡ଼ିଓ ବନାଲେ କିଛି ଫାଇଦା ନାଇଁ, ବୋରିଂ ଲାଗ୍ବା, ଠିକ୍ ଅଛେ। ତ କେନ୍ ଜାଗାଟା ବୁଝି ନି ହେଲା, ବୁଝା ପଡ଼ୁଛେ କି ନି ପଡ଼ବା, ହେଟା ସବୁ କମେଣ୍ଟରେ ଲେଖବ, ଲାଇକ୍ କରବ, ସେୟାର କରବ, ଆଉ ଯେନ୍ମାନେ ନୂଆ ଆଇଛ ସେମାନେ ସବସ୍କ୍ରାଇବ୍ କରବ, ଠିକ୍ ହେ। ଏନ୍ତେ ଅପଡ଼େଟ୍ ସବୁ ମିଲୁ, ଆଉ ନିଜର୍ ଘରେ ନିଜେ ହିଁ ଟ୍ୟୁସନ୍ ପଢ଼େଇ ପାରବ ଝନ୍ କେହି ବି, ଠିକ୍ ହେ। ତ ଆଜି ଏତ୍କି, ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ। Thank you.